ପୁଅକୁ ଥଣ୍ଡା ହେଇଯାଇଛି ଉଠିଲାଣି ଉଠୁନି ଏଇଠି ଶୋଇଛି ଉଠିକିରି ଏଇଠି ଶୋଇକିରି ମୋବାଇଲ ଦେଖୁଛି କାନ୍ଦିଲା କହିଲା ମାମା ଟିକେ ମୋବାଇଲ ଦିଅ ମୁଁ ଦେଖିବି ମୁଁ ଦେଇଛି ଥଣ୍ଡା ହେଇଯାଇଛି ବୋଲି ଉଠିନି ଆଜି ବାବୁ ଥଣ୍ଡା ଟିକେ କମିଛି ଉଠି ଯାଉନ ଉଠ ଦାନ୍ତ ହରିକା ଘଷିବ ବାବୁ ଟିକିଲିଟା ଖାଲି ଗଳି ପଡ଼ିଥିଲା ଏଇଠି ପଡ଼ୁଛି ଆଳତି ହେଲାଣି ଜଗନ୍ନାଥଙ୍କ ପାଖରେ ଉଠିଯାଅ ଚା କରିବା ପାଇଁ ପଳେଇ ଆସିଲି ପୁଅକୁ ଟିକେ ଖୁଆଇ ଦେଇକି ଚା କରିବା ପାଇଁ ପଳେଇ ଆସିଛି ତ ଏଇଠି ଚା ଆମର ଫୁଟିଲାଣି ପୁଅ ତାକୁ ଗୋଳଉଛି ବାବା ଚାଲ ଚା ପିଇ ସାରେ ତୁମକୁ ପାଠ ପଢ଼େଇବି ଚା ପିଇ ସାରିଲେ ପୁଅକୁ ଟିକେ ପଢ଼େଇବି ପୁଅର ହୋମୱାର୍କ ଦିଆହେଇଛି ପୁଅକୁ ଟିକେ ଥଣ୍ଡା ହେଇଯାଇଛି ବାବୁ ଥଣ୍ଡା ଟିକେ କମିଯାଇଛି ଔଷଧ ଖାଇଦେଲେ କମିଯିବ ଆଜି ପୁଣି ରାତିରେ ଔଷଧ ଖାଇଦେବ କାଲିକି ପୁରା କମିଯାଇଥିବ ନା ଧାନ ଆଜିକାଲି ଔଷଧ ଖାଇବା ମନା ହେଇଛି ନାଇଁ ସେଇଟା ନୁହଁ ସେ କଫ୍ ସିରପ୍ କାଶ ପାଇଁ ଏଇଟା ତମେ ଖାଉଛ ଲେଭେଟା ଥଣ୍ଡା ପାଇଁ ଲେଭେଟା ମୁଁ ତ ସେଇଆ କହୁଥିଲି ଲେଭେଟା ଖାଇପାରିବ କଫ୍ ସିରପ୍ ଖାଇପାରିବନି ବ୍ୟାନ୍ ହେଇଛି ସେଇଟା ବି ତ ଥଣ୍ଡା ପାଇଁ ନା ସେଇଟା କେବଳ କାଶ ପାଇଁ ସେଇଟା ଜନ୍ଦାକୁ ବି ଥଣ୍ଡା ହେଇଗଲା ସେ ଯୋଉ ମୂଷାରେ ଆସେ ନେହୁଲର ଛୋଟ ଭାଇ ତା ଦେହରେ ଯୋଉ ଆସେ ତାର ଯୋଉ ମୂଷାକୁ ଥଣ୍ଡା ହେଇଗଲା ସେ ସେଇ କଫ୍ ସିରପ୍ ପିଇଲା ଛୋଟ ପିଲା ପିଇବେନି 2 ବର୍ଷରୁ କମ୍ ପାଖରେ କଣ ଖେଳିବୁ ମୁଁ ଆଡେ ଖେଳି ପାଇବି ନମସ୍କାର ସାଙ୍ଗମାନେ ଜୟ ଜଗନ୍ନାଥ ଆଶା କରୁଛି ଜଗନ୍ନାଥଙ୍କ କୃପାରେ ଆପଣ ଭଲରେ ଥାନ୍ତୁ ଛୋଟ ଭିଡ଼ିଓଟି ଦେଖିଥିଲେ ଗୋଟେ ଲାଇକ୍ କମେଣ୍ଟ ସେୟାର କରିଦିଅନ୍ତୁ ସାଙ୍ଗମାନେ ମୁଁ ଏଠି ଆମ ବାଡ଼ିକି ପଳେଇ ଆସିଛି ଶାଗ ନେବା ପାଇଁ ଖଡ଼ା ଶାଗ ଏଠି ପୁଅ ବି ଥଣ୍ଡା ହେଇଯାଏ ସ୍କୁଲ ପଠେଇଲିନି ପୁଅ ପଳେଇ ଆସିଛି ଯଦି ମୋ ଛୋଟ ଭିଡ଼ିଓଟି ଭଲ ଲାଗେ ତ ଲାଇକ୍ କରିବେ ସେୟାର କରିବେ ପ୍ଲିଜ୍ କମେଣ୍ଟ କରିବେ ମୁଁ ଦିନ ଯାକ ଯାହା ବି କରେ ଆପଣଙ୍କ ସହିତ ସେୟାର କରିବି ଏଠି ଆମର ଶାଗ ଖଡ଼ା ଶାଗ ଆମେ ନେଉଛୁ ଆଜି ଗୁରୁବାର ଅଛି ନା ଶାଗ ଟିକେ ଭଜା ହେବ ପାଳଙ୍ଗ ଶାଗ ବି ଟିକେ ନେବୁ ଖଡ଼ା ଶାଗ ନେବୁ କଷି କଷି ଶାଗ ଗୁଡ଼ା ଉପାଡ଼ା ଏଇ ହଁ ଏଇଠି ଦେଖନ୍ତୁ ମୁଁ ଶାଗ ଉପାଡ଼ୁଛି ବାବୁ କ'ଣ କରୁଛ ଏଇଠି ଶାଗ ଆମ ବାବୁ ବି ଆସିଛି ବାବୁ ଥଣ୍ଡା ହେଇଛି ବୋଲି ସ୍କୁଲ ଯାଇନି ପାଳଙ୍ଗ ଶାଗ ମିଶେଇକି ନେବା ଆଜି ଖଡ଼ା ଶାଗ ପାଳଙ୍ଗ ଶାଗ ମିଶେଇକି ଭାଜିବା ପାଳଙ୍ଗ ଶାଗ ମୁଁ ନେଉଛି ଏଇଠି ପାଳଙ୍ଗ ଦେଖନ୍ତୁ ପାଳଙ୍ଗ ଶାଗ ବଡ଼ ବଡ଼ ପତ୍ର ହେଇଗଲାଣି ଉପାଡ଼ି ଦେବା ପତ୍ର ଗୁରା ଛିଡ଼େଇ ଦିଅ ମୁଁ ଯାଉଛି ଡାଲମା ପାଇଁ ପରିବା କାଟିବି ତମେ ମା ପୁଅ ଶାଗ ତୋଳ ଯାଉଛି ନା କ'ଣ କହୁଛ ଏମିତି ଖାଲି ପତ୍ର ଉପାଡ଼ିବନି ବାବା ଖାଲି ପତ୍ର ଗୋଟେ ଗୋଟେ ଛିଡ଼ାଅ ମୁଁ ଆଉ ଦେଖିନି ନାଇଁ ଆଉ କାଟିନି ହଁ ଆଜି ଡାଲମା ହେବ ଆଜି ଗୁରୁବାର ଅଛି ନା ଡାଲମା ହେବ ଶାଗ ଭଜା ହେବ ଆଉ କ'ଣ ଟିକେ ଭଜା କରିଦେବା ଏଠି ଆଜି ଯେହେତୁ ଗୁରୁବାର ଅଛି ଆମର ଡାଲମା ହେବ ଡାଲମା ପାଇଁ ଏଠି ପରିବା ନେଇ ଆସିଛି କାଟିବି କଖାରୁ ଆଳୁ ସାରୁ ବିନ୍ସ ଗାଜର ଅମୃତଭଣ୍ଡା ଦେଶୀ ଆଳୁ ଏଠି ରହିଲା ବାଇଗଣ ଏରା ସବୁ ଡାଲମା ପାଇଁ କାଟିବି ଏଠି ଡାଲମା ହେବ ଆଜି ଗୁରୁବାର ସୋମବାର ଆମର ଡାଲମା ହୁଏ ମୁଗ ଡାଲି ହରଡ଼ ଡାଲି ପଡ଼ିକିରି ଡାଲମା ହେବ ଯାଉଛି ଏ ପରିବାଟା କାଟି ନେଉଛି ଡାଲମା ବସେଇଛି ସାଙ୍ଗମାନେ ଆମର ତ ପ୍ରେସର ଡାଲମା କେହି ଖାଆନ୍ତିନି ହାଣ୍ଡିରେ କରେ ଏଠି ଦେଖନ୍ତୁ ପାଣି ଫୁଟିଗଲାଣି ଏଠି ଡାଲି ନେଇ ଆସିଛି ଦେଖନ୍ତୁ ମୁଗ ହରଡ଼ ମିଶେଇ ଅଳ୍ପ ମୁଗ ବହୁତ ହରଡ଼ ମୁଗ ହରଡ଼ ନେଇ ଆସିଛି ଏଠି ସବୁ ପରିବା କାଟି ନେଇ ଆସିଛି ନାଇଁ ତମକୁ ଥଣ୍ଡା ହେଇଛି ମୋ ପୁଅ ଥଣ୍ଡା ହେଇଛି ବୋଲି ସ୍କୁଲ ଯାଇନି ପରୀକ୍ଷା ଆର ମାସରେ ଏଠି ସବୁ ପ୍ରକାର ପରିବା କାଟି ପକେଇ ଦେଇଛି ଡାଲମାରେ ସବୁ ପ୍ରକାର ପରିବା ପଡ଼ିଲେ ଡାଲମାଟା ଭଲ ଲାଗେ ଗୁରୁବାର ସୋମବାର ଡାଲମା
ओ आड़ गुटी देखैलु देखंतु मो पुओ मेकअप किट धरी कौन होची डुगु मामा मो रहिलो मो संग मन गोटे कथा कहबी कौन कहबो संग मानु संग माने तमे आकु खाली मगे परिबो आकु मगे परिबो हेले एटा टिके अलगा प्रकार आदा जो दिनछ लेखा है देखाउथिबो से दिनछ आसीबनी एमते आम संगे भी स्कैम हैला किसी फाउंडेशन लिखि देला हमको फाउंडेशन देलानी फाउंडेशन जगह शैम्पू दे देला देखंतु परिया पकई देले डाली पकई पानी तो फुटी जाई ऑलरेडी डाली एठी घर बतुरे देथिले ठीक से बतुरे नहीं बेलाली पकई नथिले डालमा मो फेवरेट डालमा हो डालमा मो फेवरेट डालमा हो बंद कलु उदा हाथ हम डालमा फुटिलानी अदा छेचा पकई देइछि डालमा फुटिलानी अदा छेचा टिके साधा डालमा न पइते डालमा बास्ना होबनी भल लागियोनी घोड़े देली काला कम पड़ जिवो हमर ये डालमा देखंतु छुंक होइला जीरा फुटण लंका पड़िकरी छुंक होइला देखंतु देखंतु हमर डालमा डालमा होइला गुरुवार क्या सब डालमा कार हुए क्या भल लगे कमेंट कर जनइबे पापड़ छाणदेवी टमाटो बैगण टी गड़ी मैंने सेकी चकटिया पर जाए लास्ट को शाग भाजी ये आगे पापड़टा छाणी दूची छाणी दूची पर शाग भाजी ये टमाटो बैगन टी देखिया पकई देती चकटिक खिया हम बैगन भाजी काटिदेली एबे टिके शाग काटिक आनी थोइछि एटी भाजीबी आज टिके शाग काटिक आनी मामा देखंतु मामा आज शाग घास ओडिया काटिक आनी तो गुरुवार हमर बिना प्याज हां हमर बिना प्याज बैगन बड़ी किसी पकौनी अधिका शाग अच्छी बैगन बड़ी पकड़े बेसी अधिका हो खाइबनी सांगने मुझे खायापी बसली टाइम आस 1 बाजिला पुओ को खुआई देछि देखु डालमा डालमा ये भात ये शाग भजा पापड़ ये टमाटो बैगण गोटे पाग दली ये खाईदेवी भोक जोर लगे पुओ को खुआई देछि हाँ डालमा भल हो शाग भजा देवी शाग भजा खा सरले देवी आंठू दोष बची पारे
भी करे गोड़ लंबेगी करे डालमा गोले खाऊन हाँ डालमा है शुखिला खाऊ खेलना ऑर्डर करथला फोन आसला पार्सल वाला आसुँच पुआ न शोक साइकिल नहीं पलैला अध बाटे देखिए पार्सल वाला कौट हेले जाना साढ़े जाना जाने ए सिलू भाई पछर गला आ पलैया आ पलैया ए पार्सल वाला आसो जानी जानी पार्सल वाला आसो धीरे चला ए पार्सल वाला आसो जाना पलैया आ पलैया नहीं जोर चलानी खरा जोर चलानी पार्सल वाला फेर देवी फोन करी देख लो साइकिल वाला आसगले जाने बाबू आने जाइए पैसा नहीं दे पार्सल आने देखिए तो खेलना आज केमितिया ହେଇଥିବ जाने जा आने आने जा नहीं आ तुम दे दोनों देखिए खोलिया चेंज आउ रोज आस एटा खोलिया कौनटा अच्छी भर देखिया ना ऑर्डर देला तार डॉक्टर गिफ्ट पळे आसला देखेलो टिके तले थुइलो कौन कौन अच्छी देखियो आदर अछि एटा मेडिसिन एटा हला माइक्रोस ए जो कानेर दियंती इंजेक्शन इरे हातुडी अछि कइची दांत उपडे कइची हेटी एटा हला एटा खाली कइंजी पट्टी काटी और एटा इंदी जी सेटा कोनटा एटा बा जो कोनटा बाडंती तो मन खुशी केते खुशी सांग मानु कहि देलु बहुत खुशी पार्सल पाइगी चलो हम आपको अनबॉक्सिंग करना हाँ करो चलो सोइब चलो उठिले पर अनबॉक्सिंग करी खेलियो ना ना एबे अनबॉक्सिंग काई करिवो सोई पडा कटिए एबे तो करिया मामू जहाँ को आनला एटा प्लास्टिक थला एटा स्टील अछि बोधे नै कि दिया दिया मु खोल दे